ວາມຈິງບໍ່ໄດ້ ແຕ່ເຂົາເວົ້າໄດ້. ຟັງເອົາເດີພີ່ນ້ອງ ຟັງເອົາ ເຫດຜົນທີ່ກອງກຳລັງຂອງລາວມີເປັນຫຼາຍໝື່ນຄົນ, ວັງປາວມີ 30,000, ສະຫວັນນະເຂດມີປະມານໝື່ນກວ່າ, ທ່າແຂກມີປະມານ 5,000. ການຕໍ່ສູ້ກູ້ຊາດຂອງລາວ ຕ້ອງຍອມຈຳນົນ. ລ່າສຸດ ເຫດການວັງເຕົ່າມີການວາງແຜນຈາກເຈົ້ານາຍບາງຄົນ, ນາຍພົນບາງຄົນ, ນັກການເມືອງບາງຄົນ ຫ້າງແຫ້ວໃສ່ວັງເຕົ່າ. ຖາມວ່າໄປຍຶດຫຍັງໃນວັງເຕົ່າ? ຖາມ ດຣ. ພາລີເບິ່ງ, ອ້າຍເຈົ້າໄປຍຶດວັງເຕົ່າເພື່ອຫຍັງ? ພາລີ, ເຮົາຖາມໂຕແດ່, ອ້າຍໂຕໄປຍຶດວັງເຕົ່ານະ, ປືນທີ່ຍິງບໍ່ອອກ, ລູກປືນເຂົາຕົ້ມເຂົາໜຶ້ງແລ້ວ, ເຂົາເອົາແກັບອອກແລ້ວ, ເບ 40 ເຂົາເອົາແກັບອອກແລ້ວ, ບໍ່ແຕກຈັກລູກ, ປືນ 27 ກະບອກຫັ້ນ ບໍ່ແຕກຈັກລູກ. ແລະຖາມວ່າໄປຍຶດເອົາຫຍັງວັງເຕົ່າ? ໄມ່ໄດ້ຍຶດເອົາອະໄລ. ມະຫາຜຸຍກໍຕາຍໄປແລ້ວ, ຈ່າສີຟອງກໍຕາຍໄປແລ້ວ. ໄປຫຼອກຮອດເຈົ້າ. ອັນນີ້ລະລີງຫຼອກເຈົ້າ. ຊິບອກໃຫ້ລາຊະວົງຮູ້ຈັກວ່າ ລີງຫຼອກເຈົ້າຄືຈ່າສີຟອງ. ອີກຄົນໜຶ່ງຂ້າພະເຈົ້າສະຫງວນຊື່ໄວ້ ຈະບໍ່ເວົ້າຊື່. ຈ່າສີຟອງ, ມະຫາຜຸຍ ແລະກະຂະບວນການຂອງເຂົາ ທີ່ຂ້າພະເຈົ້າຄັດຄ້ານຢູ່ບ້ານຂ້າພະເຈົ້າ. ຂ້າພະເຈົ້າບໍ່ເຫັນດີເດັດຂາດທີ່ໄປປະກອບອາວຸດໃນວັງເຕົ່າ. ຂ້າພະເຈົ້າບໍ່ເຫັນດີເດັດຂາດທີ່ໄປຍຶດວັງເຕົ່າ. ແຕ່ພວກມັນກໍໜ້າດ້ານ ເຮັດຈົນໄດ້ ແລ້ວເອົາລາຍເຊັນຂອງເຈົ້າສິລິວົງໄປ ຍັດໃສ່ກະເປົາແຕ່ລະຄົນ, ທຸງຊ້າງສາມຫົວຍັດໃສ່ກະເປົາແຕ່ລະຄົນ ເພື່ອເປັນຫຼັກຖານມັດພວກກູ້ຊາດໃຫ້ຕີງບໍ່ໄດ້ ແລ້ວກໍເນລະເທດພວກກູ້ຊາດໄປປະເທດທີສາມ. ຖ້າຜູ້ໃດບໍ່ໄປກໍຫາຍຕົວ. ບໍ່ແມ່ນວ່າພາດໃດນະ ພິທັກ. ໃນນັ້ນເປັນສາກລະຄອນ. ຄົນທີ່ໄປກຳອາວຸດນັ້ນໄມ່ໃຊ່ຄົນລາວນະ. ຄົນລາວມີແຄ່ກີ່ຄົນ ຮອດ 20. ນອກຈາກນັ້ນກໍເປັນຄົນໄທຊາວບ້ານ ເຂົາໄປເກັບມາໃຫ້ມັນເປັນຄືໆ ຖືວ່າເປັນກອງທັບ ໄປເກນຊາວບ້ານມາ. ບັດແລ້ວເຂົາກໍປົດພວກນັ້ນ ບໍ່ໄດ້ຂຶ້ນສານອີ່ຫຍັງ ບໍ່ໄດ້ເຂົ້າຄຸກອີ່ຫຍັງ ປ່ອຍໄປເລີຍ. ເຂົາເອົາມາເພື່ອໃຫ້ມັນເປັນຄືໆວ່າສ້າງພາບ. ແຕ່ປືນນັ້ນ ແຕ່ກ່ອນເຂົາຊິມາໃຫ້ເຈົ້ານັ້ນ ເຂົາທຳລາຍແກັບມັນ ເຂົາທຳລາຍບ່ອນຍິງມັນແລ້ວ. ຍິງບໍ່ອອກຈັກລູກ. ຄົນທີ່ໄປຕາຍໃນນັ້ນມີເດັກນ້ອຍນະ, ຟັງເອົາເດີ ພິທັກເດີ. ທີ່ແລ່ນເຂົ້າໄທຫຼືບໍ່ແລ່ນເຂົ້າໄທກໍຄິດເອົາ. ເຂົາຄົນໄທຊິບໍ່ແລ່ນເຂົ້າໄທຈັ່ງໃດ? ຄົນທີ່ໄປຢູ່ນັ້ນມີຄົນໄທບ້ານແຖວນັ້ນແຫຼະ. ຂ້າພະເຈົ້າໄປສືບມາເບິດແລ້ວ ແຖວນັ້ນແຫຼະ. ມີຄົນແຖວນາຈະລວຍເດີ, ຂໍໂທດເດີພີ່ນ້ອງບ້ານນາຈະລວຍເດີ. ມີລູກຫຼານບ້ານນາຈະລວຍ, ມີລູກຫຼານແຖວນັ້ນແຫຼະ. ເຂົາໄປເກັບມາ, ບາງຄົນກໍປັ່ນສາມລໍ້ຢູ່. ເຂົາໄປບອກວ່າ ມາ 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 ຈະໄປເອົາເງິນເດືອນ ໄດ້ເທົ່ານັ້ນເທົ່ານີ້. ຄົນຢາກໄດ້ເງິນເຂົາກໍໄປ, ເຂົາບໍ່ຮູ້ຈັກວ່າໄປເຮັດຫຍັງ. ແລະກະສົກເຂົ້າໄປ, ເຂົ້າໄປແບບບໍ່ໄດ້ຮູ້ເລື່ອງຮູ້ລາວນະ. ເດັກນ້ອຍທີ່ຂ້າພະເຈົ້າໄປຖາມພີ່ນ້ອງເຂົາ ໄປຕາຍໃນທີ່ນັ້ນ. ໃຊ່, ຈັດສາກເພື່ອຈະທຳລາຍຂະບວນການຕໍ່ສູ້ກູ້ຊາດໃນໄທ ທີ່ຫຼົງເຫຼືອໃນໄທ. ແທນທີ່ຈະບອກວ່າ ປະເທດໄທໄມ່ເອົາເລີຍນະ, ໃຫ້ທ່ານໄປຢູ່ພະມ້າ, ໃຫ້ທ່ານໄປຢູ່ປະເທດອື່ນກໍບອກ. ແຕ່ຕ້ອງຈັດສາກເພື່ອຫາເລື່ອງ, ຈັດສາກເພື່ອທຳລາຍ. ອັນນີ້ເລື່ອງຈິງ. ນັກການເມືອງທີ່ກະທຳແບບນັ້ນເລວທີ່ສຸດ, ຊາມທີ່ສຸດ. ໃຄຣ ຂ້າພະເຈົ້າຈະໄມ່ພູດ. ໃນລະບອບຂອງໃຄຣ? ຮະ? ໃນລະບອບຂອງໃຄຣ? ໃຄຣປົກຄອງ? ແລ້ວຫຼັງຈາກນັ້ນ ອີກ 16 ຄົນທີ່ຈັບໄດ້ນັ້ນ ຂຶ້ນສານ, ສານຕັດສິນວ່າເປັນຄະດີການເມືອງ. ແລ້ວແຕ່ເຂົາກໍສົ່ງກັບໄປລາວ 17 ຄົນນັ້ນແຫຼະ, 16 ຄົນນະ. ຂອບໃຈທ່ານເດືອນ. ມັນຊິບໍ່ເປັນຈັ່ງໃດທ່ານເດືອນ? ລູກນ້ອງມະຫາກຸສຸນະເມທີ ກະຊວງຍຸຕິທຳ ເປັນຜູ້ແທນຄົນດຽວທີ່ທຳງານໃຫ້ລາວອິດສະຫຼະ. ນີ້ແຫຼະ, ແຕ່ລຸ້ນລູກລຸ້ນຫຼານເຂົາບໍ່ເຂົ້າໃຈດອກ, ແມ້ແຕ່ລູກລາວເອງກໍບໍ່ຮູ້ເລື່ອງ. ເຊື່ອນີ້, ບໍ່ຮູ້ເລື່ອງທີ່ລາວເຮັດຫຍັງນັ້ນນະ. ຕັ້ງຂຶ້ນມາເປັນລັດຖະບານພັດຖິ່ນ ເພື່ອສ້າງຄວາມມົວໝອງໃຫ້ການຕໍ່ສູ້. ຕັ້ງຕົວເອງເປັນຜູ້ດຽວເປັນລັດຖະບານ ລາວກໍຕັ້ງ ເພື່ອໃຫ້ດິສເຄຣດິດ ເພື່ອໃຫ້ແຕກແຍກ ທຳເພື່ອແຕກແຍກຈົນຮອດວັນຕາຍ. ຂ້າພະເຈົ້າເປີດເຜີຍມານານແລ້ວອັນນີ້ນະ ແຕ່ຄົນມັນບໍ່ເຂົ້າໃຈ ຄົນລາວມັນຕາຖົ່ວ ມັນບໍ່ຈຳເລີຍນະ ຄົນລາວບໍ່ຈຳນະ. ຕອນມະຫາຜຸຍຢູ່ໃນສະພາສະໄໝກ່ອນ 1975 ທະຫານກອງທັບແຫ່ງຊາດຈັບແກວມາໄດ້ 20-30 ຄົນ ມະຫາຜຸຍເປັນຜູ້ແທນລາຊະດອນ ລາວບອກວ່າແກວພວກນີ້ບໍ່ແມ່ນແກວພວກຮ່າໂນ້ຍ ແກວຈັບໄດ້ໃນຕະຫຼາດ ຈັບແກວໃນຕະຫຼາດມາອ້າງວ່າຊັ້ນ. ແລ້ວພວກທ່ານຂຶ້ນໄປເບິ່ງ ແກວໃນຕະຫຼາດທີ່ມີອາວຸດ ແກວໃນຕະຫຼາດທີ່ສູ້ລົບໃນສະໜາມລົບ ແກວໃນຕະຫຼາດ ແກວໄຊງ່ອນກັບແກວຮ່າໂນ້ຍມັນຄົນລະເລື່ອງໃດ໋. ເຂົາຈັບແກວຮ່າໂນ້ຍໄດ້ ເຂົາບໍ່ໄດ້ຈັບແກວໄຊງ່ອນໄດ້. ນີ້ ອັນນີ້ຄວາມຈິງ. ດັ່ງນັ້ນ ການວາງແຜນດິສເຄຣດິດ ການວາງແຜນທຳລາຍຂະບວນການກູ້ຊາດໃນປະເທດເພື່ອນບ້ານຂອງເຮົາ. ສ່ວນໃນຮ່າໂນ້ຍ ລາວແດງທີ່ໄປຮ່າໂນ້ຍນັ້ນ ເຂົາໄມ່ມີຂະບວນການທຳລາຍຂະບວນການຕໍ່ສູ້ ເຂົາມີແຕ່ສ້າງໃຫ້ເຕີບໃຫຍ່ຂຶ້ນ ສະໜັບສະໜູນຂຶ້ນ ປະກອບອາວຸດຂຶ້ນ ເອົາທະຫານຈຳນວນມາກມາຍເປັນແກວເຂົ້າມາລົບກັບທະຫານໄທ ແລະ ທະຫານລາວໃນເວລານັ້ນ. ໃຊ່ຫຼືໄມ່ໃຊ່ກໍໄປດູຊິ ຄວາມຈິງໄໝ? ໃນຕອນນັ້ນທະຫານລາວກັບທະຫານໄທນີ້ຕໍ່ສູ້ກັບຂະບວນການລາວອິດສະຫຼະ, ຕໍ່ສູ້ກັບຂະບວນການຂອງແກວ, ຕໍ່ສູ້ກັບກອງທັບຈີນ, ຕໍ່ສູ້ກັບນັກວິຊາການຂອງຣັດເຊຍ, ຂອງຈີນ, ຂອງໂຊວຽດ. ມັນຊິເຈັບຫຍັງ? ເຂົາກິນເງິນນຳກັນຕະຫຼອດ, ມັນໄດ້ເງິນຕະຫຼອດ, ຖືກສະໜັບສະໜູນກັນມາຕະຫຼອດ. ເວລາໄດ້ອຳນາດແລ້ວ, ມະຫາກຸທີ່ເປັນພຽງຕັ້ງແຕ່ຄູບາພະບວດມີດແຖຊື່ໆ ໄດ້ເປັນລັດຖະມົນຕີກະຊວງຍຸຕິທຳ. ລັດຖະມົນຕີກະຊວງຍຸຕິທຳກໍເຮັດໃຫ້ຄົນຕາຍເຄິ່ງປະເທດ. ນີ້ທ່ານຕ້ອງໄປເບິ່ງ ມະຫາກຸເປັນນ້າບ່າວຂອງທ່ານບຸນສີ ທີລະກຸນ, ເປັນນ້າບ່າວຂອງກຳລັງດັງອີ່ຫຍັງຢູ່ເຊໂນນະ, ລືມຊື່ແລ້ວ. ຂ້າພະເຈົ້າຮູ້ຈັກລູກລາວຢູ່. ກຳລັງດັງເນົາ, ພັນຕີບຸນເນົາ ເປັນນ້າບ່າວ. ພວກນີ້ຢູ່ໃນກອງທັບ. ເວລາເຂົາເຂົ້າມາຍຶດອຳນາດ, ເຂົາຈັບກຳລັງດັງເນົາໄປສຳມະນາ, ຈັບໂກແນນບຸນສີໄປສຳມະນາ ເປັນ 10-20 ປີຢູ່ໃນປ່າ. ແລ້ວພວກນີ້ ມະຫາກຸບໍ່ເຄີຍໄດ້ຊ່ອຍຫຍັງ. ບາດໄດ້ການປະຕິວັດແລ້ວ, ເຮືອນຊານບ້ານຊ່ອງ ມະຫາກຸກໍໄປຢູ່ເຮືອນໂກແນນບຸນສີ, ໄປຢູ່ເຮືອນກຳລັງດັງເນົານັ້ນແຫຼະ. ເຫັນບໍ່? ອັນນີ້ແຫຼະພີ່ນ້ອງ, ຄົນລາວເຮົາຢ່າສະໝອງຕື້ນຫຼາຍ. ໄປທົບທວນຄືນຫຼັງ, ອ່ານຄືນຫຼັງເກມການຫຼອກລວງ, ຕົ້ມຕຸນ, ໃສ່ຮ້າຍປ້າຍສີ ແລະ ທຳລາຍກັນມານີ້. ຂ້າພະເຈົ້າເຫຼືອໃຈ, ເວົ້າເທົ່າໃດກໍບໍ່ໝົດ, ເວົ້າອີກຈັກ 3 ປີກໍບໍ່ໝົດຄວາມເວົ້າ, ເພາະມັນເປັນຄວາມຈິງ. ໄປທົບທວນຄືນເບິ່ງແມ້, ໄປທົບທວນຄືນເບິ່ງ ສິ່ງທີ່ເຂົາກະທຳມານັ້ນ. ນັ້ນເຫດການວັງເຕົ່ານັ້ນ, ພວກທ່ານຄິດວ່າຄົນກູ້ຊາດສູ້ບໍ່ໄດ້ແລ້ວແລ່ນເຂົ້າເມືອງໄທ. ໃນພາບມັນເປັນແບບນັ້ນ, ໃນພາບທີ່ມັນເກີດຂຶ້ນນະ. ແຕ່ຄົນເຫຼົ່ານັ້ນບໍ່ແມ່ນນັກຕໍ່ສູ້ແທ້. ນັກຕໍ່ສູ້ແທ້ເຂົາຢູ່ປ່າພຸ້ນ, ຢູ່ເມືອງລາວພຸ້ນ. ແຕ່ມັນສ້າງພາບຂຶ້ນມາວ່າໄປຍຶດວັງເຕົ່າ. ເປັນແຜນການພວກຕົ້ມຕຸນໃນຕ່າງປະເທດ ສ້າງໃຫ້ແຕກແຍກ. ເປັນແຜນການທີ່ຄັດຄ້ານວັງປາວ. ເປັນແຜນການແບ່ງແຍກ. ແລ້ວຄົນພວກນັ້ນດຽວນີ້ງຽບຢູ່, ດຽວນີ້ນະ ເຂົາພາກັນງຽບແລ້ວ. ຫຼັງຈາກມະຫາຜຸຍຕາຍໄປແລ້ວ ເຫຼືອໃຜ? ຂ້າພະເຈົ້າຢາກໃຫ້ພວກທ່ານທີ່ວ່າໄປຟັງທ້າວພາລີເວົ້າ, ຂ້າພະເຈົ້າບໍ່ໄດ້ໂຈມຕີພາລີເດີ, ຟັງເດີ ພາລີເດີ, ຟັງເດີ. ຮູ້ ອ້າຍສຸນທະລາຖາມເຈົ້າວ່າ ທີ່ສີສຸກ ໄຊຍະແສງ ໄປເຮັດວັງເຕົ່ານັ້ນ ເຈົ້າຮູ້ຈັກນຳບໍ່? ເຈົ້າມີສ່ວນບໍ່? ເຈົ້າເຂົ້າໃຈບໍ່? ສີສຸກບໍ່ໄດ້ໄປລົບ ລໍ້ໃຫ້ພວກນັ້ນໄປ ສີສຸກໄດ້ຮັບລາງວັນຄ່າຈ້າງ ເພາະໄປນອນຢູ່ໃນບ້ານເມຍຂອງສີສຸກ ຢູ່ໃນເຂດວັງເຕົ່າ. ຫຼັງຈາກນັ້ນແລ້ວ ສີສຸກ ໄຊຍະແສງ ກໍໜີເຂົ້າກຸງເທບ. ຄົນພວກນັ້ນກໍຖືກຈັບຖືກຂ້າ. ນີ້ ມັນບໍ່ແມ່ນແຕ່ຂາດຄວາມສາມັກຄີເດີ. ລາວໄປຮັບໃຊ້ເຂົາ, ລາວບາງກຸ່ມໄປຮັບໃຊ້ເຂົາ ໂດຍບໍ່ຮູ້ຈັກ, ບາງຄົນຮູ້ຈັກ, ບາງຄົນບໍ່ຮູ້ຈັກ, ເພາະວ່າພັກພວກ. ຍ້ອນພັກພວກນີ້ມັນບັງຕາ. ດັ່ງນັ້ນການຫຼອກລວງນີ້ ຂ້າພະເຈົ້າກໍຖືກຫຼອກມາ ເຈີມາສອງຄັ້ງແລ້ວ, ເຈີມາສອງຄັ້ງຖືກຫຼອກນີ້ນະ. ແຕ່ວ່າຂ້າພະເຈົ້າຕື່ນໄວ, ຮູ້ໄວ, ເຂົ້າໃຈໄວ ຈຶ່ງລອດ. ນີ້ແຫຼະຄວາມຈິງພີ່ນ້ອງ. ໃນເມືອງຂ້າພະເຈົ້ານີ້ ກໍມີຄົນໜຶ່ງຕັ້ງຂະບວນການຂຶ້ນມາ. ຂ້າພະເຈົ້າກໍວ່າຄົນນີ້ມັນຊິເອົາບ້ານເອົາເມືອງແທ້ໃດ. ມີຄວາມຮູ້ຄວາມຫຼັກ ຮຽນຈົບມາຈາກຝຣັ່ງ. ຂ້າພະເຈົ້າກໍເອົາຈິງເອົາຈັງ. ຕອນນັ້ນຂ້າພະເຈົ້າອາຍຸ 40 ແລ່ນໄປຫາລັດຖະບານ, ແລ່ນໄປຂໍການຊ່ວຍເຫຼືອໄດ້ມາ. ແຕ່ສຸດທ້າຍເຂົາຊິຂ້າຂ້າພະເຈົ້າພີ່ນ້ອງ. ເຂົາຊິຂ້າຂ້າພະເຈົ້າພີ່ນ້ອງ. ປີ້ນໄປຕັ້ງຄົນອື່ນໃນປະເທດທີສອງ. ປົດຂ້າພະເຈົ້າລົງໂດຍບໍ່ຮູ້ຈັກ, ກັບມາແລ້ວຖືກວ່າຖືກປົດ. ເງິນກໍຍ້າຍໄປໄວ້ທະນາຄານອື່ນພີ່ນ້ອງ. ຕອນນັ້ນເປັນອົງກອນທີ່ຈະຊ່ວຍມະນຸດສະທຳ, ເປັນອົງກອນທີ່ຈະໄປຊ່ວຍອົບພະຍົບ, ເປັນອົງກອນທີ່ຈະໄປເບິ່ງວ່າມັນເກີດຫຍັງຂຶ້ນ. ແຕ່ເຂົາ ເປົ້າໝາຍຂອງເຂົາຄືທຳລາຍຂ້າພະເຈົ້າ. ແຕ່ຂ້າພະເຈົ້າພິກໄຫວ, ຂ້າພະເຈົ້າຮູ້ຈັກວ່າມີການຕິດຕາມ ແລະ ຂ້າພະເຈົ້າໜີທັນທີ. ຂ້າພະເຈົ້າໜີທັນທີ, ບໍ່ທັນຢາກເລົ່າ, ໃຫ້ມັນຊະນະກ່ອນຈັ່ງເລົ່າໂຕນີ້ເນາະ. ໃຫ້ມັນຊະນະກ່ອນຈັ່ງຊິເລົ່າໃຫ້ຟັງ. ແຕ່ຂ້າພະເຈົ້າເກັ່ງພີ່ນ້ອງ, ຖືວ່າເກັ່ງ. ຕອນນັ້ນພາສາກໍບໍ່ທັນໄດ້ແຂງປານໃດ, ອາຍຸກໍຍັງນ້ອຍ, ປະສົບການບໍ່ທັນມີປານໃດ, ແຕ່ຂ້າພະເຈົ້າກໍສູ້ ສູ້. ມັນໄປຟ້ອງລັດຖະບານການາດາໃຫ້ມາຈັບຂ້າພະເຈົ້າ, ເອົາຕຳຫຼວດ CSA ມາລ້ອມເຮືອນຂ້າພະເຈົ້າ. ຂ້າພະເຈົ້າວ່າ ເຈົ້າມາຫຍັງ? ມີຄົນຟ້ອງວ່າຊັ້ນ. ບັກໃດຟ້ອງ? ຂ້າພະເຈົ້າຖາມ. ບັກໃດຟ້ອງ? ມີຄົນສອງຄົນສາມຄົນໄປຟ້ອງຂ້າພະເຈົ້າ. ມີກຸ່ມບັກໜ້າຈືດຫັ້ນແຫຼະ ທີ່ມັນແລ່ນຮັບໃຊ້ເຂົາຄູ່ມື້ ກໍມີມັນຜູ້ໜຶ່ງໃນນັ້ນເນາະ. ແຕ່ວ່າຂ້າພະເຈົ້າສູ້ພີ່ນ້ອງ, ສູ້ເຖິງອົງກອນສິດທິມະນຸດ, ສູ້ເຖິງ Centre International pour les Droits de la Personne ພີ່ນ້ອງ, ສູ້ກັນຕໍ່ໜ້າ, ຖຽງກັນຕໍ່ໜ້າ. ອັນນັ້ນກໍແມ່ນ ແມ່ນເບິດລະ, ເປັນແຜນການເຂົາ ສະຫາຍ, ເປັນແຜນການເຂົາເບິດ, ເປັນແຜນການມ້າງເພທົ່ວໂລກ. ຄົນລາວເປັນເປັດງ່ອຍຍ້ອນຂະບວນການອັນນີ້. ໄປຢູ່ພາຍໃຕ້ຄວາມເຊື່ອນັ້ນແລ້ວກໍເບິດ, ເບິດ, ເຈົ້າໄປນອນຫຼັບແລ້ວເບິດ. ເຂົາແຍກ, ເຂົາຮ້ອງວ່າ divided. ອັນນີ້ມັນ divided ແບ່ງແຍກ, ແບ່ງກັນເຮັດເປັນຂັ້ນເປັນຕອນພີ່ນ້ອງ. Diviser pour mieux régner ອັນນີ້ແຫຼະເປັນແຜນການຂອງເຂົາ. ແບ່ງແຍກ, ທຳທ່າຄືເຮັດແທ້ ແຕ່ບໍ່ໄດ້ແມ່ນແທ້. ທາງຫຼັງໄປລາຍງານ, ທາງໜ້າເຮັດຕັ້ງທີ່. ຕ້ອງໃຊ້ສະຕິປັນຍາເຂົ້າໃຈ, ຕັ້ງຄຳຖາມໄປເຖິງນາຍພາລີນັ້ນແຫຼະ. ເຈົ້າວ່າເຈົ້າຕໍ່ສູ້ກັບລາວແດງຫັ້ນນະ, ຫົວໜ້າເຈົ້າແມ່ນນາຍພົນສຸດໃຈຫັ້ນນະ, ທີ່ເມຍເປັນແກວຫັ້ນນະ, ທີ່ດ່າຂ້າພະເຈົ້ານະ, ພວກທ່ານໄດ້ຍິນບໍ່? ທົ່ວໂລກໄດ້ຍິນບໍ່? ບັກສຸນທະລານີ້ແມ່ມັນເປັນແມ່ຈ້າງເດ້, ມັນເປັນແກວເດ້, ແມ່ມັນກໍແກວເດ້, ບັກສຸນທະລານີ້ນະ. ເຈົ້າຟັງດູ.